གཙོ་བོ་ཡེ་ཤུའི་ཆོས་སི་དབུ་སྐྱོང་གུན་ལ་ཡང་སྐྱར་རུང་སྐྱུད་དེ་ལབ་ཞ་སལ། ནམ་ཁའེ་གྱལ་སྲིད་ནི་གྱལ་པོའེ་ཁོ་རང་ངི་བུ་ཚའེ་བག་སྟོན་ནི་ཕིའ་དོན་ཏང་གྲ་སྒྲིག་ཅོ་ཁན་ཙོགས་ཨིན། བག་སྟོན་ལ་བོས་ཏེ་ཡོད་ཁན་གུན་ལ་ཡོང་ཟེར་ཏེ་བོས་ད་ལ་གྱལ་པོའེ་ཁོ་རང་ངི་ཡོག་པོ་གུན་ལམ་ཅུགས། ཨིན་ནའང་ཁོང་གུན་ཡོང་ང་ལ་མ་ཐད། གྱལ་པོའེ་ཡང་སྐྱར་ཞན་ཡོག་པོ་གུན་བོས་ད་ལ་ལམ་ཅུགས་ཏེ་ཟེརས། བག་སྟོན་ལ་བོས་ཁན་གུན་ལ་ངའེ་དོན་ཏང་གྲ་སྒྲིག་ཅོ་ཚར། ལང་ཏོ་དང་བ་ལང་གྱགས་པ་གུན་སད་དེ་ཅི་ཚང་མ་གྲུབ་ཚར། བག་སྟོན་ནི་དོན་ཏང་ང་ཡོང་ཤིག་ཟེར། ཨིན་ནའང་ཁོང་གུན་ནི་ཏེ་བོའ་ནང་ལྟག་མ་ཏང་ང་ཁ་ཅིག་ཞིང་ང་སོང་། ཁ་ཅིག་ཚོང་ང་སོང་། ཞན་ལུས་ཁན་གུན་ནི་ཡོག་པོ་གུན་ཟུམས་ཏེ་ཁོང་ཉམ་པོ་ངན་པ་ཅོས་ཏེ་སད། གྱལ་པོའ་ཧྲོ་མ་ཧྲན་ཏེ་ཡོངས། ཡང་ཁོ་རང་ངི་མག་མི་ལམ་ཅུགས་ཏེ་ཏེ་མི་སད་གུན་མེད་ཁན་ཅོས། ཡང་ཁོང་གུན་ནི་གྱལ་ས་མེའ་སྲགས། ཏེ་ནེ་ཁོ་རང་ངི་ཡོག་པོ་གུན་ལ་ཟེརས། བག་སྟོན་ནི་དོན་ཏང་གྲ་སྒྲིག་ཅོ་ཚར། ཨིན་ནའང་ངའེ་བོས་ཁན་གུན་ཏེ་ནང་ང་ཐུ་ཤེས་འོས་པ་མི་དུག། སོང་སྟེ་ལམ་གུན་ནི་ཀ་ཡོད་ཁན་ཚང་མ་བག་སྟོན་ནི་དོན་ལ་ཡོང་ཟེར་ཏེ་བོད། གྱལ་པོའེ་ཡོག་པོ་གུན་ལམ་གུན་ལ་སོང་སྟེ་ཏེ་ཀ་ཡོད་ཁན་ཟང་པོ་དང་ངན་པ་མི་ཚང་མ་ལྡུམས་ཏེ་ཁྱོངས་པ་བག་སྟོན་ནི་ཁང་པ་དོན་པོའེ་གང་། ཨིན་ནའང་གྱལ་པོ་དོན་པོ་གུན་ལ་ཐུག་ག་ལ་ཡོང་ང་ཅིག་བག་སྟོན་ནང་ཟོབས་པའེ་གོས་ལག་མ་གོན་ཁན་ཞིག་ཐོང་སྟེ་ཁོའེ་ཟེརས། ཛ་འོ་ལེ་ཁྱོ་རང་ཟབ་མ་ཟབ་བ་བག་སྟོན་ལ་ཀ་ཟུག་གི་ཡོངས་པིན། ཁོའ་ཅའང་ལན་ཏང་མ་ཉན། ཏེ་ནེ་གྱལ་པོའེ་ཁོ་རང་ངི་ཡ་ཏོ་གུན་ལ་ཟེརས། འི་མི་བོའེ་རྐང་ལག་གུན་སྡམས་ཏེ་ཕི་ལོག་ག་མུན་དིག་གི་ནང་ང་ཕོང་། ཏེ་རུ་ནགས་སྲན་ཏེ་ཞས་ཏེ་ངུ་ཅེས་དང་སོ་སྲིག་ཅེས་ཡོང་ངིན། ཡེ་ཤུའི་མོལས། ནམ་ཁའེ་གྱལ་སྲིད་དི་ནང་ང་མང་པོའ་བོད་ད་ཛདས། ཨིན་ནའང་ཉུ་ངུན་ཞིག་མ་ནེ་ལྡམ་མ་མ་ཛད། ཏེ་ནེ་ཕ་རུ་ཤི་པ་གུན་ཏེ་ཀ་ནེ་སོང་ཡང་ཁོང་གུན་ནི་གཙོ་བོ་ཡེ་ཤུའི་མོལ་ཁན་ནི་སྤེ་ར་རེ་གྱུད་ཏེ་ཁོང་ཁད་ཅུག་ཅེས་ལ་ཀྲབས་ཅོས་ཏེ་ཁོ་རང་གུན་ནི་ལོབ་ཕྲུགས་གུན་གྱལ་པོ་ཧེ་རོད་དི་ཆོགས་པ་གུན་ཉམ་པོ་ཡེ་ཤུའི་ཀ་འི་ཟུག་ཟེར་ཅེས་ལ་ལམ་ཅུགས། ལོབ་པོན་ལེ་ཉེ་རང་དྲང་པོ་ཛད་ཁན་བོ་ང་ཞའ་གྱུས་ཤོད། ཡང་ཉེ་རང་ངི་དྲང་པོ་ཉམ་པོ་དཀོན་མཆོག་གི་ལམ་མི་ཀ་གྲུལ་ཅེས་ལབ་བ་ཛད་ད་ནོག། ཉེ་རང་ངི་མི་ནང་ང་ཡ་ཕེས་ཛད་ད་མ་ནོག། ཅིའ་ཟེར་ན་ཉེ་རང་ངི་ཁོང་གུན་སུ་ཨིན་ཁན་བོའེ་ཀ་སྣང་ང་ཛད་ད་མ་ནོག། མོལ་ལ་ཛད་དང་ཉེ་རང་ངི་ཐུགས་སམ་ཅི་ཨིན། རོམ་མི་གྱལ་པོའ་ཁྲལ་ཤལ་ཅེས་པོ་འོས་པ་ཨིན་ནོག་ག་ཡ་མ་ནོག། ཨིན་ནའང་ཡེ་ཤུའི་ཁོང་གུན་ནི་ཇུས་ངན་ཁྱེན་ཏེ་མོལས། ཁ་ཆོས་པ་གུན་ཅིའ་ང་སྤེ་རའེ་ནང་ང་སྐར་ཅེས་སི་རྩོན་གྲུས་ཅོའ། ཁྲལ་ལ་ཏང་ཁན་ནི་པེ་ནེ་ཞིག་ངའ་སྟོན་ནང་། ཁོང་གུན་ནི་ཡེ་ཤུའ་རོམ་པའེ་མུལ་ལི་པེ་ནེ་ཞིག་སྟན། ཡེ་ཤུའི་ཁོང་གུན་ལ་མོལས། འི་པེ་ནེ་ཀ་ཡོད་ཁན་ནི་པར་དང་མིང་སུའི་ཨིན་ནོག། ཁོང་གུན་ནི་ལན་ཏངས། རོམ་མི་གྱལ་པོའེ། ཏེ་ནེ་ཁོང་ངི་ཁོང་གུན་ལ་མོལས། གྱལ་པོའེ་ཨིན་ཁན་བོ་གྱལ་པོའ་ཏོང་ཡང་དཀོན་མཆོག་གི་ཨིན་ཁན་བོ་དཀོན་མཆོག་ག་ཕུལ། ཁོང་གུན་ནི་ཏེ་བོ་ཚོར་ར་ཅིག་ཧ་ལས་ཏེ་ཡེ་ཤུ་བོར་ཏེ་ཏེ་ཀ་ནེ་སོང་། ཏེ་ནེ་ཞག་ག་ཤི་ཁན་གུན་སོན་ཏེ་ལང་ང་མ་ནོག་ཟེར་ཁན་ནི་ས་དུ་ཀི་པ་གུན་ཡེ་ཤུ་ཡོད་ས་དྲི་བ་ཞིག་དྲིའ་ལ་ཡོངས་ཏེ་ཟེརས། ལོབ་པོན་ལེ་མོ་ཟེས་སི་མོལ་ཏེ་ཨིན་པིན། གལ་ཏེ་བུ་ཚ་ཞིག་ཕྲུ་གུ་མེད་པ་ཤི་ན་ཨ་ཅོ་ཡ་ནོའེ་ཁོའེ་མི་རྒྱུད་ལུས་ཤེས་སི་ཕིའ་ཤི་ཁན་ནི་ན་མ་ཉམ་པོ་བག་སྟོན་ཅོས་ཏེ་ཕྲུ་གུ་ཇོར་ཅུག་གོས། ད་ཨ་ཅོ་ནོར་དུན་ཡོད་པིན། དང་པོ་བོའེ་ན་མ་ཅོས་ཡང་ཕྲུ་གུ་མེད་པ་ཤི། ཁོའེ་ནོའེ་ཏེ་བུ་མོའ་ན་མ་ཅོས། ཏེན་ན་ཙོགས་ཉིས་པ་དང་སུམ་པ་དང་དུན་པ་ཚག་པ་སོང་། སྟིང་ཇུག་ག་བུ་མོའང་ཤི། བུ་མོ་བོའེ་ཁོང་ཚང་མ་ཉམ་པོ་ན་མ་ཅོས་པ་ཤི་ཁན་གུན་སོན་ཏེའ་ལངས་ངེ་ཏུས་ལ་ཁོ་ཁོང་གུན་ནི་ནང་ནེ་སུའི་ན་མ་གྱུར་རིན། ཡེ་ཤུའི་མོལས། ཁྱོ་ཞའེ་ནོར་ཁྲུལ་བོ་ནི་ཁྱོ་ཞ་གུན་ལ་དཀོན་མཆོག་གི་སྟོབས་ཡ་ཏམ་པའེ་སུང་རབས་པོ་ཧ་མ་གོའ་ཨིན་ནོག། དཀོན་མཆོག་གི་ཤི་ཁན་གུན་སོན་ཏེའ་ལངས་ང་ཛད་ཟ་ནེ་ཁོང་གུན་ནི་ན་མ་མི་ཅོ་ཡ་བག་མའ་མི་ཏང་། ཁོང་གུན་ནམ་ཁའེ་ཕོ་ཉ་ཙོགས་གྱུར་རིན། ཨིན་ནའང་ཤི་ཁན་གུན་སོན་ཏེའ་ལངས་ང་ཛད་ཅེས་སི་སྐོར་ལ་ཏམ་པའེ་སུང་རབས་སི་ནང་ང་དཀོན་མཆོག་གི་མོལ་ཁན་བོ་ཁྱོ་ཞའེ་མ་སིལ་པིན་ན། ཏེ་བོ་ནི་ང་ནི་ཨབ་ར་ཧམ་མི་དཀོན་མཆོག་ཨི་སཱག་གི་དཀོན་མཆོག་དང་ཡ་ཀོབ་བི་དཀོན་མཆོག་ཨིན། ཁོང་ནི་ཤི་ཁན་གུན་ནི་དཀོན་མཆོག་མན་པ་སོན་པོ་གུན་ནི་དཀོན་མཆོག་ཨིན་ནོག། ཏེ་གུན་ཚོར་ར་ཅིག་མི་ཚོགས་ཁོང་ངི་ལབ་ཞ་གུན་ནི་ཀ་ཧ་ལས། ས་དུ་ཀི་པ་གུན་ནི་གཙོ་བོ་ཡེ་ཤུའི་མོལ་ཁན་བོའ་ལན་ཏང་མ་ཉན་པ་ཕ་རུ་ཤི་པ་གུན་ཛོམས། ཁོང་གུན་ནི་ནང་ནེ་ཆོས་ཁྲིམས་ལ་ཁས་པ་ཞིག་གི་ཡེ་ཤུའ་ཚོད་ལྟ་ཅེས་ལ་འི་དྲི་བ་བོ་དྲིས། ལོབ་པོན་ལེ། ཀའ་ཁྲིམས་སི་ནང་ནེ་ཀ་ཀ་གྱ་བོ་ཚང་མའེ་སང་ཁག་ཅན་ཨིན་ནོག། ཡེ་ཤུའི་མོལས། གཙོ་བོ་ཁྱོ་ཞའེ་དཀོན་མཆོག་ག་སྙིང་གང་པོ་སེམས་གང་པོ་དང་སམ་པ་གང་པོ་ནེ་ཅེས་པ་ཅོས། ཏེ་བོ་ནི་ཀ་གྱ་མ་ཁག་ཅན་དང་ཀྲག་ཤོས་པོ་ཨིན། ཏེན་ན་ཙོགས་ལ་ཀ་གྱ་ཁག་ཅན་ཉིས་པ་བོ་ནི་རང་ང་ཅམས་པ་ཅོ་ཁན་ཙོགས་ཁྱོ་རང་ངི་ཁྱིམ་ཚེས་པ་ཅམས་པ་ཅོས། མོ་ཟེས་སི་ཀའ་ཁྲིམས་དང་ལུང་སྟོན་པ་གུན་ནི་སྤེ་ཆའེ་ནང་ང་བྲིས་ཁན་གུན་ཏེ་ཀ་གྱ་ཉིས་ཀོའེ་ནང་ང་ཚངས་ཏེ་ཨིན་ནོག། ཕ་རུ་ཤི་པ་གུན་ཛོམས་ཏེ་ཡོད་ཏུས་ཡེ་ཤུའི་ཁོང་གུན་ལ་དྲིའ་ཛད། དཀོན་མཆོག་གི་ལྡམ་མ་ཛད་ཁན་ནི་མ་ཤི་ཀའེ་སྐོར་ལ་ཁྱོ་ཞའེ་ཅི་སམ་མ་རག། ཁོ་སུའི་ཕོ་གྱུད་ཨིན་ནོག། ཁོང་གུན་ནི་ལན་ཏངས། གྱལ་པོ་དཱ་བིད་དི་ཕོ་གྱུད་ཨིན་ནོག། ཡེ་ཤུའི་ཁོང་གུན་ལ་མོལས། དཱ་བིད་དི་མ་ཤི་ཀ་ཏམ་པའེ་ཐུག་ཉིད་གྱུད་ཏེ་གཙོ་བོ་ཅི་ཕིའ་ཟེར་ཏེ་ཨིན་ནོག། དཱ་བིད་དི་ཟེརས། དཀོན་མཆོག་གི་ངའེ་གཙོ་བོའ་མོལས། ངའེ་ཁྱོ་རང་ངི་དྲ་བོ་ཚང་མ་ཁྱོ་རང་ངི་རྐང་པའེ་ཕོས་ཏག་ཅོ་ཅོ་ཚག་པ་ཁྱོ་རང་ངི་ལག་པ་ཡས་པའེ་ཁྲིས་སི་ཀ་དུག། གལ་ཏེ་དཱ་བིད་དི་མ་ཤི་ཀ་གཙོ་བོ་ཟེར་རད་ན་ཏེ་ནེ་ཀ་ཟུག་གི་མ་ཤི་ཀ་ཁོའེ་ཕོ་གྱུད་ནེ་ཨིན་ནོག། སུ་ཞིག་གི་ཡང་ལན་ཏང་མ་ཉན། མ་ཚད་ཏེ་ཞག་ནེ་ཕར་ལ་སུ་ཞིག་གི་ཡང་ཁོང་ང་དྲི་བ་དྲི་ཅེས་སི་ཧམ་པ་མ་ཅོས།